ତୁମର ସ୍ତ୍ରୀ ଜାତିଙ୍କର ଗୋଟେ କଥା। ସ୍ତ୍ରୀ ଜାତିର କଥା ଆମକୁ ପଚରାବ? ହଁ। ଆଚ୍ଛା, କାଣା ପଚରାବ? ଆଗୋ ସିନ୍ଦୁରର ଜନ୍ମ ଦେବ ବୁଝାଇ, ଆଗୋ କେତେ ଜାଗାରେ ଲଗାଇଲେ କି ପୁଣ୍ୟ ଫଳ ମିଲେ। ଆହା। ମାନେ ସିନ୍ଦୁର ଜନ୍ମ ହେଲା କେନ୍ଠାନୁ? ହଲଦିଆ ବର୍ଣ୍ଣ, ଧୋବ ବର୍ଣ୍ଣ, କଲା ବର୍ଣ୍ଣ ନି ହେଇକରି ଲାଲ ବର୍ଣ୍ଣ କେନ୍ତା ହେଲା? ଆଉ କେତେ ଜାଗାରେ ଲଗାଇଲେ କାଣା ପୁଣ୍ୟ ଫଳ ମିଲସି? ହଁ। ଆଗୋ ଏ କଥା ଦେବ ବୁଝାଇ ରାଧା ମାଇ, ଶୁଣିବେ ପଣ୍ଡିତ ଭାଇ ଗୋ। ମାଇ ଗୋ। ମୁଇଁ କେନ୍ତା ଛୋଟିଆ କଥା ପଚାରିଲି ଯେ ମତେ କେଡ଼େ ବଡ଼ ମୂଲ୍ୟବାନ ଜିନିଷଟେ। ନାଇଁ, ତମରଟା ତ ମାଇ ଦିଲ ଆର୍ ମୋରଟା ତରବୁଜ କିନି। ଖୋଲ ଖୋଲ ଯେ ଖରା ମାସେ ଲୋକ ଖାଇବେ। ନାଇଁ ଖାଇବେ। ମାଇ ଗୋ। ସିନ୍ଦୁର କେଉଁଠାରୁ ଜନ୍ମ? ତାର ଲାଲ ବର୍ଣ୍ଣ ତ ହେଲା। ମାନେ ନାରୀ ମାନେ କେତେ ଜାଗାରେ କାନ୍ତି ଲଗେଇଲେ କେଉଁ ପୁଣ୍ୟ ଫଳ ମିଲେ? ଅଧା ମା ମାନେ ଅଛନ୍, ବାଢୁନ ଖାଡ଼ି ଦି ସଖା, ସେ ଖିଲାତି ମାନେ ଦି ହଉଛେ। ମାନେ କେଉଁ ଜାଗାରେ କେନ୍ତା କରି ଲଗାଲେ କେଉଁ ପୁଣ୍ୟ ଫଳ ମିଲସି, ସିନ୍ଦୁର ଜନ୍ମ ଟିକେ କହ। କେନ୍ତି ଲଗାବାର କଥା, କେନ୍ତା କରି ଲଗାବାର କଥା, କେତେ ସମୟରେ ଲଗାବାର କଥା? ତମକୁ କାଣା ମାଇଝି ଜନ୍ମ କରିଥିଲେ? ଆର୍ ମାଇ ଗୋ, ସିନ୍ଦୁର ତ ଲଗାବାଟା ଭଲ୍ କଥା, ହେଲେ ମା ମାନେ ଗୋଟେ ମା ମାନେ କାଁ କରସନ୍ ସଖା, ଏନ୍ତା କରି ଫୁଚି ନି ଦେସନ୍ କେଁ? ହେଟା ଅନାବାରି, ମାନେ ହେଟା କରବାଟା ନାଇଁ ସେ, ମାନେ କେନ୍ତା କରି ସେ ସିନ୍ଦୁରକେ ଧୁଇବାର କଥା ଯେ। ନାଇଁ ବାବୁ, ଏନ୍ତା ଦେବୀ ହାତେ ଏନ୍ତା ଧୁଇସନ୍ ଆର୍ ଲେଡି ଏନ୍ତା ଲିପବାର କଥା। ଆଜିକାଲି ତ ଏନ୍ତା, ହିଆ ଆମର କଲ ବଦନା। ହିଆ ଆମର କଲ ବଦନା, ହେ ମୋର ମଥାର ସିନ୍ଦୁର। ଏ ବାବା। ମାଇ ଗୋ। ହେ ମୋର ମଥାର ସିନ୍ଦୁର କହୁଛ ଶୁଣ, ଗୋପର କାନ ବଦନା। ବାବୁ ଗୋ, ହଁ, ହଁ। ପ୍ରକୃତରେ ସିନ୍ଦୁରଟା କେନ୍ ଜାଗାରେ ଜନ୍ମ ହେଇଥିଲା? ତମର ମନ, ଧ୍ୟାନ, କର୍ମ ଗୁଟେ ଜାଗାରେ ରଖିବାର କଥା, ଶୁଣ। ଆଗୋ ଆଦିର ଜଗତ ଜାତ ଗୋ, ବାବୁ ସିନ୍ଦୁର। ଯେତେବେଲେ ଶୂନ୍ୟ, ଶୂନ୍ୟ, ମହାଶୂନ୍ୟ ଥିଲା, ହଁ। ପୃଥିବୀ ଖାଲି ଜଳମୟ ହେଇଯାଇଥିଲା। ଜଳମୟ। ତ ସେ ସମୟରେ ସର୍ବପ୍ରଥମେ ଧରାପୃଷ୍ଠରେ ଆଦି ଏବଂ ଅନାଦି ଜନ୍ମ ହେଲା। ହଁ। ଆଦି ମାତା ଜନ୍ମ ହେଲା ମାତ୍ରକେ ଆଦି ମାତା ରଜବତୀ ବି ହେଲେ। ରଜବତୀ ହେଲେ। ତ ଆଦି ମାତାଙ୍କର ରଜ ଯେତେବେଲେ ତଲେ ପଡ଼ିକରି ଶୁଖିଗଲା, ଶୁଖିଗଲା। ସେ ଜାଗାରେ ସିନ୍ଦୁରଟା ଜନ୍ମ ହେଇଥିଲା। ବୋଇଲେ ଲାଲ ହେଇଗଲା। ହଁ, ଆଦି ମାତାଙ୍କର ରଜରୁ ଜନ୍ମ ହେଇଥିଲା ସିନ୍ଦୁର, ତେଣୁ କରି ସିନ୍ଦୁର ହେଇଥିଲା ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ଆଗୋ ଆଦି ରଜରୁ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ। ବ୍ରାହ୍ମଣ ଦେଲେ ଗୋ ମୋର ମହାସୂତା, ବ୍ରାହ୍ମଣ ଦେଲେ ମା ମୋର ମହାସୂତା। ଏ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କନା ମଦନ। ଏ ତମେ ଫେରି ଯ ତୁମ ସଦନ ଗୋ ମୋର ମନମୋହନ। ହେ ହେ, ଆହୁରି, ଆହୁରି, ଆହୁରି। ବାବୁ ଗୋ। ମାଇ ଗୋ। ତମେ କହିଥିଲ ଯେ ମା ମାନେ ସିନ୍ଦୁରକେ କେତେ ଜାଗାତେ ଧାରଣ କରବାର କଥା। ପ୍ରକୃତ ମା ମାନେ ପାଞ୍ଚଟା ଜାଗାରେ ସିନ୍ଦୁରକେ ଧାରଣ କରସନ୍। ପାଞ୍ଚଟା ଜାଗା? ବୋଲେ କେନ୍ କେନ୍ ଜାଗା? ଆଜିକାଲି ମା ମାନେ ଅନେକ ପ୍ରକାର ଜିନିଷରେ ଲଗାଉଛନ୍। କେନ୍ ମା ମାନେ ଖିଲା ଗୁଟେ ଗୁଟେ ରଖିଥିଲେ ଖିଲାଥି ଲଗେଇ ଦେସନ୍। କେନ୍ ମା ମାନେ ମାଚିସ୍ ଖାଡ଼ିରେ ରଖିଥିଲେ ମାଚିସ୍ ଖାଡ଼ିଥି ଲଗେଇ ଦେସନ୍। ପ୍ରକୃତ ସିନ୍ଦୁର ହେନ୍ତା ଧାରଣ କରବାଟା ନାଇଁ ସେ ବା। କେନେ ଲଗାବାର କଥା? ପହିଲା ତ ଗାଧି ପାଧି କରି ଆସିକରି ପୂର୍ବ ଦିଗକେ ଚାହିଁକରି ସିନ୍ଦୁର ଧାରଣ କରସନ୍। ମାନେ କାଁଥି ଲଗାବାର କଥା, ଇ କଥା ବି କହ। ଗାଧି ଫାଧି ଆସିକରି ବାସି ବୁସା ଖେଇ କରି। ମୋର୍ କଥା ତ ଶୁଣ ଗୋ, ଶୁଣବାରି କଥା ଅଛି, ଦେଖ। ତ ଶାସ୍ତ୍ରରେ କବି ପ୍ରମାଣ ଦେଲେ କି ଆମର ପାଞ୍ଚଟା ଆଙ୍ଗୁଠି ହେଉଛି ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ହଁ, ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ଇ କନିଷ୍ଠ ଆଙ୍ଗୁଠି, ଏଇଟା ହେଉଛି ନକୁଳ। ନକୁଳ। ଇ କନିଷ୍ଠ ଆଙ୍ଗୁଠିରେ ସିନ୍ଦୁରକେ ଧାରଣ କରବାର କଥା। ପହିଲା ମା ମାନେ ପୂର୍ବ ଦିଗକେ ଚାହିଁ କରି ସିନ୍ଦୁରକେ ପହିଲା ମା ଆଙ୍ଗୁଠି ଘଷସନ୍। ସେଟା କାଣା ବୋଲସନ୍? ସେଟା କହେସନ୍ ପତି। ପତି। ଆଉ କେନ୍ ଜାଗାନେ ଲଗାସନ୍? ପତି ବୋଇଲେ ନିଜର ସ୍ୱାମୀ। ଆର୍ କେନ୍ ଜାଗାନେ ଲଗାସନ୍? 2 ନମ୍ବରରେ ମଥାରେ ଲଗାସନ୍। ହେଟା କାଣା? ସେଟା କହେସନ୍ ସତୀ। ପତି ଆର୍ ସତୀ। ସତୀ ସ୍ତ୍ରୀ ପତିବ୍ରତା ନାରୀ। ଆଉ 3 ନମ୍ବରରେ ଭଗବାନଙ୍କୁ ପୂଜା ଅର୍ଚ୍ଚନା କରି ସାରିଲା ପରେ ଆମେ ମା ମାନେ ଗଲାରେ ଟିକେ ଲଗାସନ୍। ସେଟା କହେସନ୍ ଭକ୍ତି। ଭକ୍ତି। ଆଉ 4 ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ହେଇଯାଏସୁଁ, ବୁଢ଼ା ବୁଢ଼ୀ ହିସାବରେ, ବୋଇଲେ ଆମେ କର୍ଣ୍ଣ ମନ୍ତ୍ର ଦୀକ୍ଷା ନେବାର କର୍ଣ୍ଣ ମନ୍ତ୍ର, କର୍ଣ୍ଣ ପବିତ୍ର। ତ ଦୀକ୍ଷା ନେଇ ସାରିଲା ପରେ ଆମେ କର୍ଣ୍ଣରେ ଟିକେ ଲଗାସୁଁ। ସେଟା କହେସନ୍ ଦୀକ୍ଷା। ଦୀକ୍ଷା। ଆଉ 5 ନମ୍ବର ନିଜର ସ୍ୱାମୀର ମଙ୍ଗଳ ପାଇଁ, ନିଜର ସ୍ୱାମୀର ଆୟୁଷ ପାଇଁ ଶଙ୍ଖାରେ ଦେଇକରି ଭଗବାନକେ ସ୍ମରଣ କରସି ଯେ ମୋର୍ ସବୁଦିନ ଇ ଶଙ୍ଖା ସିନ୍ଦୁର ଏନ୍ତା ବଞ୍ଚି ରହୁ। ମୋର୍ ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହଉ ବୋଲିକରି ଶଙ୍ଖାରେ ଟିକେ ଲଗାସି। ଏଟା କହେସନ୍ ଶଙ୍ଖାବତୀ। ପତି, ସତୀ, ଭକ୍ତି, ଦୀକ୍ଷାତି ଆଉ ଶଙ୍ଖାବତୀ। ନିଜର ସ୍ୱାମୀର ମଙ୍ଗଳ ପାଇଁ ଗୋ। ଏଇ ଗୋ, ଏଟା ପରେ କଲିଯୁଗ। କଲିଯୁଗରେ ଆମର ଶ୍ରୀଚରଣ ବାବୁ ଗୁଟେ ଗୀତ ଗାଇଥିଲେ। ଇ କଲିଯୁଗ ମୂର୍ଖ ମଣିଷ, ତୋର ବୁଦ୍ଧି ହଜିଲା।